อนันต์ตะโกရှင်พญาทิขินอีนอกกระบัดดอมยาโกพะยุปะจินมยาอีสาญุ่นบองสัจจวาลาตะคุลงอตันพญาทิขินอีนอกกระบัดดอมยาเนตัดสายดอแนเนหมู่มยาโกอนัตพ่นโซฉะဖြည့်စွက်ချက်အခန်းနှင့်လူတို့သည်လက်တွေ့ကြသောဘုရားသခင်ကိုရှုမြင်ကြသည့်အခါ၎င်းတို့၏ဘဝများကိုဘုရားသခင်ကိုယ်တော်တိုင်နှင့်အတူကိုယ်တိုင်ကိုယ်ကျအသက်ရှင်ကြသည့်အခါဘုရားသခင်ကိုယ်တော်တိုင်နှင့်အတူဘေးကျင်းရှင်လျက်ရှောက်လန်းကာနေထိုင်ကြသည့်အခါတွင်၎င်းတို့စိတ်နှလုံးများ၌နှစ်ပေါင်းများစွာကြာရှိပြီးဖြစ်သည့်တိကျင်စိတ်ပြင်းပြခြင်းကိုဘေးဖယ်ထားကြသည်ယခင်ကပြောဆိုထားသောဖျားသခင်နှင့်ပတ်သက်သောအသိပညာမှာပထမအဆင့်သာဖြစ်သည်လူတို့သည်ဖျားသခင်နှင့်ပတ်သက်သည့်အသိပညာရှိကြတော့လေ၎င်းတို့ဤစိတ်နှလုံးထဲတွင်မဆဲသောတန်တရားများစွာကြာရှိနေသည်ဖျားသခင်သည်မည်သည့်နေရာမှလာသည်နီဖျားသခင်သည်အစာစားသလောဖျားသခင်သည်တာမန်လူတို့နှင့်အလွတ်အလွန်ကြွားချသလောဖျားသခင်အတွက်လူအားလုံးကိုကင်တွယ်ဖြည့်ရှင်ခြင်းသည်ခလေးကစားစရာတမျှလွယ်ကူသည့်အရာတစ်ခုဖြစ်သည်ဖျားသခင်၏နှုတ်မှပြောဆိုသောအရာအားလုံးသည်ကောင်းကင်ဘုံ၏နည်းနည်းမှုများဖြစ်သလောသူပြောဆိုသည်များအားလုံးသည်ဖန်ဆင်းခံတက်ရှိအလုံးပြောဆိုသည့်အရာများထက်တာ၍မြင့်မားသလောဖျားသခင်၏မျက်လုံးများမှအလင်းထွန်းလင်းသလောအစရှိသည့်ဖြင့်ဤအရာအလုံးသည်လူတို့၏အယူအဆများကစွမ်းဆောင်နိုင်သည့်အရာများဖြစ်သည်ဤအရာများသည်အခြားအရာများအလုံးထက်အရင်သင်တို့နားလည်သင့်ပြီးဝင်ရောက်သင့်သည့်အရာများဖြစ်သည်လူတို့၏အယူအဆများတွင်လူစာတိခံဖျားသခင်သည်မရေရာသောဖျားသခင်တပါဖြစ်နေစေဖြစ်သည်လက်တွေ့ကြသောအသိပညာမှတဆင့်မဟုတ်ပါကလူတို့သည်ငါ့ကိုမြည်သည့်အခါတွင်မျှနားလည်နိုင်မည်မဟုတ်တကယ်သို့၎င်းတို့၏အတွေ့အကြုံများတွင်ငါ၏လှုပ်ဆောင်ချက်များကိုမြည်သည့်အခါတွင်မျှရှုမြင်နိုင်မည်မဟုတ်ပေလူတို့သည်ငါ၏အလိုတော်ကိုသဘောမပေါက်နိုင်ကြသည်မှငါသည်လူစာတီခံယူခဲ့သောကြောင့်သာဖြစ်သည်အကယ်၍ငါသည်လူစာတီမခံယူခဲ့တကယ်သို့ကောင်းကင်ဘုံ၌ဝိညာဉ်လောက၌ရှိနေစေဖြစ်ခဲ့မည်ဆိုပါကလူတို့သည်ငါကိုသိရှိကြပေမည်၎င်းတို့သည်ငါကိုဥညွတ်ခါကိုးကွယ်ကြမည်ဖြစ်ပြီး၎င်းတို့၏အတွေ့အကြုံများမှတဆင့်ငါနှင့်ပတ်သက်သည့်၎င်းတို့၏အသိပညာအကြောင်းပြောဆိုကြပေမည်သို့သောထိုကဲ့သို့သောအသိပညာ၏အသုံးဝင်မှုသည်မြည်သည့်အရာဖြစ်မည်နီရည်ညွှန်းချက်တစ်ခုအနေဖြင့်၎င်း၏တန်ဖိုးသည်မြည်သည့်အရာဖြစ်မည်နီလူတို့၏အယူအဆများမှလာသောအသိပညာသည်စစ်မှန်နိုင်မည်လောလူတို့၏အုံနောက်များ၏အသိပညာကိုငါမလိုခြင်းပေလက်တွေ့ကြသောအသိပညာကိုငါလိုခြင်းသည်ငါ၏အလိုကိုတင်တို့အလေအချိန်ပြည့်ထုတ်ဖော်ပြထားပြီးငါ၏အလင်းပေးခြင်းနှင့်အသိဉာဏ်ပွင့်လင်းစေခြင်းတို့သည်အချိန်တိုင်းရှိ၏ငါသည်ငါ၏ဖျားသဘောတဘာဝ၌တိုက်ရိုက်ဆောင်ရွက်သည့်အခါတွင်ယင်းသည်အုံနောက်မှစိမ့်ထွက်လာသည်မဟုတ်တကယ်သို့ဟင်းခတ်အမွှေးအကြိုင်ထည့်เสียမလိုပေယင်းသည်ဖျားသဘောတဘာဝ၏တိုက်ရိုက်ဆောင်ရွက်ချက်တစ်ခုဖြစ်သည်လူတို့သည်မြည်သည့်အရာကိုတက်ဆွမ်းနိုင်သည်နီဖန်ဆင်းခြင်းအချိန်မှယနေ့အထိတိုင်အရာရာတိုင်းကိုငါကကိုယ်တိုင်ကိုကြဆောင်ရွက်ပြီးဖြစ်သည်မဟုတ်လောအတိတ်တွင်ခုနှစ်ဆပြင်းထန်သောဝိညာဉ်တော်အကြောင်းငါပြောဆိုခဲ့တော်လဲမြည်သူများကသူ၏အနှစ်သာရကိုနားမလည်နိုင်ခဲ့ပေရင်းကို၎င်းတို့သတိပြုမိကြသည့်အချိန်တွင်ပင်ကြီးပြည့်စုံသည့်တိနာလည်မှုရှိနိုင်စွမ်းမရှိခဲ့ကြကြည်ဤအမှုကိုလူတို့ကတဘာဝလွန်ဖြစ်ရမဟုတ်ဘဲပုံမှန်ဖြစ်ဖို့ယုံကြည်ကြသည့်အခြေအနေများ၌ဆောင်ရွက်ထားခြင်းဖြစ်သောကြောင့်ငါသည်
พยาธิบดีบาวากาอุสุธาดีลูดบาวานายอมูปิวดีอาคาริยิงกูตันเชนดอวิญญาณอีอลอพิยินยงเบดีงาดีพยาธิบดีบาวานายได้ยายอมูปิวดีเฉยนวลงาดีลูโรยีอยู่สามยาอาพิกันแต่ท่าจะไม่แข็งยาดอจังปีหลังละก้าวโนยีอยู่สามยาไนตีสีดีเนมยาแต่บาวาลุ่มพิเยอีกันแต่เฉยกูงามแข็งยาดอจังอีมูดีชัดเช่นแต่ยามูตคูชีอีเช่นดีกิสายาอีพหุชัดชาดูยาวีโซโลยังกูเดเดทีมีดีจูซาอันเนพีอมูอีอีเซนดีตาเย่พิวเซนดีเช่นดีนาซาปูมยันดีเนมยาลูโรอีตีนาเลเช่นดีเชยมีลาบีงาอีนกบัดดอมยาดีลูอาลงอามีไลพูอปูดเบียนพิเศษเลียดูบ้าจ่าเลยดิอาจจะยังมุ่งกวยยาดอจังงาไม่รู้อินีเลมยาแต่บ่าวันนี้ป้าวันที่จังยารู้มาดูนี่ดอจังทุกปีงาดิลูซาดีนายมุ่งพิวยันแต่ยังเว้นซาเดมีพิดอจังอัตกาอเมียนายไม่รู้อีอีเซงกูคนนั้นซาเปลี่ยนทางดอวิญญาณมุ่งพิษยินยงท่าเจมพิดดิเช่นดิสกุตตาพิดอยาดคุมหอบีเตโน่นายงาอมูพิวเจนีแลนายโตเตมูมยานาวเนนายเงินอยาวชีเจนาวดินคนนั้นซาเปลี่ยนทางดอวิญญาณดิซาเตมูพิวบีอีอมูดิเส้นเส้นมาเปียตาเย็นเนชัยลาบีปูโมเปลี่ยนทางลาลีดิลูปาวโนกาพยาธิเข่งกูชูเมียนจาบีพยาธิเข่งอีวิญญาณดอดีลูดาอเลชีดีกูละกาวโนอาลูเมียนด้วยจาเจนเวงาอีลูซาดีแข่งเจนเนสไซดีพี่ว่าดอกยีปามูกาตีตาเทนชาเบดีเจนโชคเสียมาลูเบอีอียาโกลูโรกาอลูเลี้ยวตีจาดีงาอมูพิวตีนิสเนียงาอมูอีเซียเจเน่งาโนกับจอมยาอีตบอตัวซาดีโรโกอชามยาสวาโกเทตุนเซนซาเลียจะคู่งาโนมาลาดียาดีดาวิญญาณคนบ้าอีไม่มัวชั่มยาเสมาพิจิตอตัยจวนบ้างาสกาพิโยสุเคดอเลยเชมาอเตนอตีสาวเชนเซนตอจวนพิเคเบดีเชมาวิทุสาวตอเทกานีเดนเนมาติกามยาเกดอพิจิตยินดีเนตารามชีเกเบยันเนอีไม่มัวชั่มยาโกดาเชโนอีเสมาดอเนตาราอยาวิญญาณคนบ้าอีไม่มัวชั่มยาหูขอสุนันดีวิญญาณคนบ้าอีไม่มัวชั่มยาดีปลีโนมาลาดีไม่มัวชั่มยาโกยินยงดีเชมาโทยารุโกพยาธิบดีบาวานายได้ยัยไม่มัวท่าดีหูสุยาเบมีงาอีไม่มัวชั่มยาดีกางเกงบ่อีนันเนมุมยาโกพอทบยาเจนพิจิตุพยองเลดีอคายแดนดีงากะพยาธิบดีบาวานายได้ยัยไม่มัวดีอคายแดนพิเคดีตะนีอาพิลูดบาวาอีกันแต่ชกเฉมุมาแข่งยาเบเน่งาดีวิญญาณโลกาอีนันเนมุมยาเน่เฉยนีอาลงโกได้ยัยทบพบยาดีงาดีจะเข่งกาลูดบาวาอีกันแต่มุมยามาแข่งเกยาหูอเปย์เจ้างาเปียวดนีอียาดีชิมพยาเจลูอีลูโรอีเอ็มยามาเร่กางเกงบงอีนันเนมุมยาโกมีตูมยาทบพบยาในส่วนมาชีเบพยาธิเข่งกูรันจะมาหูปากากบามีบอชิมีดูมยากะอีนันเนมุมยาโกตีนามีมะฮองทูจาวงาดีลูโรอีอยู่สามยาโกกายเดวีอเตยเดวีมีดีนันเนมุมยาโกมยางามะทบพบยาเกดีจาวเยมางาดีลูดามโยเนอีกันตะชะมยาโกแข่งเกยาดอจาวพิจิตหูงาเปียวเบดีโตดอตาย่วยตีจาสวาสุยาบากาอีโดมะฮอเปงาอีอมุรอกวยปยาตีเนอมยางานกบัดดอมยาอีป่าวินดีจ้าอยามยากวยปยาดีทูจ้าวพยาธิบดีบาวานายงาอีอมุรอโกงาซาตินทันส่องเกเจงเนนันเนมุมยาโกงาทบพบยาเกดีอะเตยตวยลูอาลงกาปงมันอภิญญ์เกจาดีเฉยเนมยานายงาอมุปิวเกยาบีงาเปียวสุเกดอนกบัดดอมยาโกลูโรอีอยู่อสามยาพิสวนส่องยาชีในสวนชีเกจาดีแน่ๆหมู่มยาโกงาซาตินทบพบยาเกเจ๋งเน
อียามยาเรมาตะคุกุมยาลูโรอีอายุสามยากาโจแบมยาชินายเบเจโนดีลูโรอีอัตวินเนมตูเกเบโทจาวงาดีพยาตบอตบาวานายสกาเปียวสูจินโตတရားဝင်စတင်ပြောင်းလဲခဲ့ပြီးဤသည်တို့မှာအမှန်တွင်ဝိညာဉ်တော်ခုနှစ်ပါး၏မိမ့်မွက်ချက်များဖြစ်ခဲ့ပေသည်အတိတ်ကာလ၏နှုတ်ကပတ်တော်တို့သည်ပလင်မမိမ့်မွက်ချက်များဖြစ်ခဲ့တော်လဲရင်းတို့ကိုလူတို့ကြိုးပမ်းရရှိနိုင်ခဲ့သည့်အရာအပေါ်အခြေပြု၍ပြောဆိုထားခဲ့ခြင်းဖြစ်သည်ထို့ကြောင့်ရင်းတို့ကိုဖျားသဘောတဘာဝ၌ဓာတ်ရိုက်မိမ့်မွက်ထားခဲ့ခြင်းမဟုတ်ပင်အကျိုးဆက်အနေဖြင့်ရင်းတို့သည်အမှန်တွင်ဝိညာဉ်တော်ခုနှစ်ပါး၏မိမ့်မွက်ချက်များမဟုတ်ပေ။